ଇଟା ଆମେ ଆସିଯାଇଛୁ ସମ୍ବଲପୁରର ବୈଷ୍ଣବୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜି ଦେଖୁନ୍ କେତେଟା ୟୁନିକ୍ ପ୍ୟାଟର୍ନ ର କଲେକ୍ସନ ମାନେ ନେଇକି ଆସିଛୁ ଲୋ ବଜେଟ ରେ। ଏ ଦେଖୁନ୍। ଦେଖୁନ୍, ଇଟା ଆସିଯାଇଛେ ଆଠ ବର୍ଡର ରେ। ଆଠଟା ବର୍ଡର ରେ। ଏ ଦେଖୁନ୍, ଇଟା ଆସିଯିବା 6500 ରେ। 6500 ଟଙ୍କାରେ ଆସିଯାଉଛି। ଦେଖୁନ୍, ଇଟା ଯାହାକେ ଯେନ୍ଟା ପସନ୍ଦ ଲାଗୁଛି, ଟିକେ କେତେଟା କଲର ଅପସନ ମାନେ ଆସିଯାଇଛେ, ଆପଣ ଦେଖୁନ୍। ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ ନେଇଯିବେ, ବୋଇଲେ ତାର ଫୁଲ ଫଟୋ ବି ମିଲିଯିବା। ସେମ୍ ପ୍ରାଇସ୍ ରହୁଛି ସବୁ, 6500। 6500। ଦେଖୁନ୍, କେତେ ସାରା କଲର ଅପସନ ମାନେ ଆସିଯାଇଛେ ତାର। ଜଲଦି ଜଲଦି ଟିକେ ବୁକିଂ କରୁନ୍ ଯେ ଇ ସବୁ କଲେକ୍ସନ ମାନେ ପାଇ ପାରବେ, ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଏସି ତାର କଲର ମାନେ ସବୁ। ଆଉ ନୂଆଖାଇ ଲାଗି ବହୁତ ସାରା କଲର ଆସିଯାଇଛେ। ପୁରା ଲାଭେ ରହିବେ। ଏଇଟା ଗୋଟେ ଆସିଗଲା ଦେଖୁନ୍, maroon colour, light colour combination, ସବୁ କଲର ଡିଜାଇନ ମାନେ ସବୁ ଅଲଗା ଅଲଗା ଅଛି ଦେଖୁନ୍। ଆଉ ଏଇଟା ଯେନ୍ଟା ବି ନେବେ ମାତ୍ର 6500 ଟଙ୍କାରେ ଆସବା। ଏଇଟା ଗୋଟେ, ଏଇଟା ଗ୍ରୀନ କଲର, ଲାଇଟ କଲର ର କମ୍ବିନେସନ ରେ ଅଛି ଆଉ ରେଡ ର କମ୍ବିନେସନ ଦେଖୁନ୍, ସେମ୍ 6500 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। ଇ କଲର ଟା ତ ବହୁତ ଭାଇରାଲ ହେଇଥିଲା। ବହୁତ ଭାଇରାଲ ହେଇଥିଲା ଏଇ କଲର ଟା। ଦେଖୁନ୍, ଅର୍ଚନା ପାଢୀ ପିନ୍ଧିଥିଲା ଯେନ୍। ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ମେରୁନ କଲର, ରେଡ କଲର ଆଉ ଲାଇଟ କଲର କମ୍ବିନେସନ ରେ ଅଛି। ଆଉ ସବୁ ଏଇଟା ନୂଆ ନୂଆ କଲର ମାନେ ଆସିଯାଇଛି। ଆଉ ଡିଜାଇନ ବି ଟିକେ ଟିକେ ସବୁଥିରେ ଚେଞ୍ଜ ରହୁଛି। ସବୁଥିର ଟିକେ ଟିକେ ଡିଜାଇନ ମାନେ ଚେଞ୍ଜ ଖାଲି ରହବା। ଏଟା ଯେନ୍ଟା ବି ନେବେ ସେମ୍ 6500 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ଦେଖୁନ୍, ବ୍ଲୁ ସାଙ୍ଗେ ଲାଇଟ କଲର କମ୍ବିନେସନ। ଏଇଟା ଡାର୍କ କଫି ହେ ନା? ଡାର୍କ କଫି ହେ। ଡାର୍କ। ଯେନ୍ଟା ବି ନେବେ 6500 ଆସବା।